ଇ ମାକଡ଼ କାଣା ଜାନବା ରେ ସତେ ନଡ଼ିଆର ଖଟା ମିଠା। ବାବାଜୀ କାଣା ଜାନବା ରେ ସତେ ଭାପିରତିର୍ କଥା। ପିଲାକେ ଦିଲ୍ ଦେଇଛେଁ ମା, ସୁନାକେ ଭଲ୍ ପାଇଛେଁ ଗୋ। ରଜା ଠେନେ ଥିଲା ଭାବଟା ଗୋ, ଇ ମୋର୍ ଜାନୁର୍ ଥିଲେ ସିନା ଭାବଟା। ଇ ପିଲା ଆଘ ମତେ ଭଲ୍ ପାଉଥିଲା, ଏବେ ତାର୍ ମେକେ ଦେଖଲା କେନ୍ତା। ଇହାଦେ ମୋର୍ ଦୁଧ୍ ଟିକେ ଭଲ୍ ଲାଗଲା। ମୋର୍ କାମ୍ ହେବା ବାବୁ, ନାଇଁ ବିରଝା। ଆଗା ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। ଏ ଢୁଣା ବେଙ୍ଗ ଶୁଣ ମୋର ଶୁଣ ଗୋ ଶୁଣ। ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। ସାରୁ ତଲେ ବେଙ୍ଗ ଅଛେ କେଁ ବୋଲଛେ। କେତେ ଇନ୍ଦର ଯାଏ ବୁଆରେ 10 ବିଲ୍ଡିଂ ତଲେ ଅଛେ ବୋଲଛେ। ହଏ, ଆଗୋ ସାରୁ ତଲେ ବେଙ୍ଗ ଥାଇ ଗୋ, ମନେ ଭାବେ ରାଜା ମୁଇଁ କେ, ମନେ ଭାବେ ରାଜା ମୁଇଁ। ଏ ସାରୁ ତଲେ ବେଙ୍ଗ ଥାଇ ମା, ମନେ ଭାବେ ରାଜା ମୁଇଁ ଗୋ, ମନେ ଭାବେ ରାଜା ମୁଇଁ। ପଡ଼ିଲେ କରା ପଥର, ପଡ଼ିଲେ କରା ପଥର, ନିଶ୍ଚୟ ଯିବ ତୋର ପ୍ରାଣ ଗୋ। ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ, ଶୁଣ ବେଙ୍ଗ ଶୁଣ, ଶୁଣ ବେଙ୍ଗ, ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। ମା ଗୋ, ଘର ଭିତରେ ରହୁଛନ୍ ପିଲା, କିଛି କଥା ସୋର ପାଇବା ନି, ମୋର୍ ମାଇ କାନ୍ ଦିଅ ବୋଲି। ଆମକୁ ବେଙ୍ଗ ବୋଲୁଛନ୍। ଆମକେ ବେଙ୍ଗ। ଓହୋ। ବଡ଼ା ଷ୍ଟାଇଲ ମାରୁଛ ଗୋ ଦୂତୀ। ହଏ, ମାମୁ ଗୋ, କହିଦେମା ନାଇଁ କେଁ? ପିଲା ନାଇଁ ହେଲେ ଦୁଙ୍ଗମନା ହେବେ। ଆଗୋ କଳ୍ପନା ପ୍ରକୃତି ଶୁଣ ଶ୍ରୀପତି ମା, ଯାହା ପୂଜା କର ମତେ। ଆଗୋ କଳ୍ପନା ପ୍ରକୃତି ଶୁଣ ଶ୍ରୀପତି ମା, ଯାହା ପୂଜା କର ମତେ। କନ୍ୟା ଶୁଣି କରି ଗୋ ପାପୀ ଯିବେ ତରି, କନ୍ୟା ଶୁଣି କରି ଗୋ ପାପୀ ଯିବେ ତରି। ଆହେ ପ୍ରଭୁ ଆଦି ମୂଳ ଗୋ, ଶୁଣ ପୁରାଣ ରୀତି। ଯାହା ପୂଜା କଲ ଶ୍ରୀପତି, ଯାହା ପୂଜା କଲ ଶ୍ରୀପତି ଗୋ, ଶୁଣ ମୋର ପୁରାଣ ରୀତି। ମାମୁ ଗୋ, ଆଗୋ ଆହେ ଆଦି ମୂଳ ରୂପାର ପାୟଲ ଗୋ, ସତୀରେ ଦେଉଛି କହି। ଆହେ ଆଦି ମୂଳ ରୂପାର ପାୟଲ ମା, ସତୀରେ ଦେଉଛି କହି। ବିଶ୍ୱକର୍ମା ଅତି ଯତନେ ନିର୍ମାଣେ, ବିଶ୍ୱକର୍ମା ଅତି ଯତନେ ନିର୍ମାଣେ। ଅଷ୍ଟମାଣ ଥିଲେ ରହି ଗୋ ନବ ଗୁଞ୍ଜ କରିଲେ। କାଞ୍ଚୀନଗର ଗ୍ରାମେ ଜନମି ସେଠାରେ ଗୋ, ଜାତିରେ ହେଲି ଶବରୀ। କାଞ୍ଚୀନଗର ଗ୍ରାମେ ଜନମି ସେଠାରେ ମା, ଜାତିରେ ହେଲି ଶବରୀ। ଲଲିତା ମୋହର ନାମ ଯେ ଅଟଇ, ଲଲିତା ମୋହର ନାମ ଯେ ଅଟଇ, ଲଲିତା ଭାଗରେ ବତୀ। ଶୁଣ ଶ୍ରୀପତି, ଯାହା ପୂଜା କଲ ଶ୍ରୀପତି ଗୋ, ଶୁଣ ମୋର ପୁରାଣ ରୀତି। ଆଗୋ ନିଏ ମାୟା ଧରା ମାୟା କରିବାରୁ ଗୋ, ଦୁତି ଅଙ୍ଗେ ଲେଖି ଝୁଟି। ନିଏ ମାୟା ଧରା ମୋର ମାୟା କରିବାରୁ ମା, ଦୁତି ଅଙ୍ଗେ ଲେଖି ଝୁଟି। ରାଧା ଅଙ୍ଗେ ପୁଣି ଗୋ ରାଧା କୃଷ୍ଣ ଲେଖି। ରାଧା ଅଙ୍ଗେ ପୁଣି ଗୋ ରାଧା କୃଷ୍ଣ ଲେଖି। ଚିହ୍ନା ପଡ଼ିଛ ଶ୍ରୀପତି ଗୋ, ପତି ମୋର ବସୁ ଶବର। ବିବାହ ହେଲି ବୟସ 15 ଗୋ, ପତି ମୋର ବସୁ ଶବର, ମୋର ବସୁ ଶବର। ମାମୁ, ଜମିନ ଘିନବୁ, ପର୍ଚା ଥିବାର କଥା। ପର୍ଚା ତ ଥିଲେ ଯା ଦରକାର। ନାଇଁ କେ? ଗୋଚର ପତ୍ରାକେ ସବୁ ଉଠେଇ ଦଉଛେ। ଆଗୋ ଯଦି ଅବିଶ୍ୱାସ ଅଛି ଦାମ୍ବୋଦର ଗୋ, ଦେଖ ଭକ୍ତ ଭାଗବତ। ଯଦି ଅବିଶ୍ୱାସ ଅଛି ଦାମ୍ବୋଦର ଗୋ, ଦେଖ ଗୁପ୍ତ ଭାଗବତ। 64 ପୃଷ୍ଠାରେ ଗୋ ପ୍ରମାଣ ରହିଛି। 64 ପୃଷ୍ଠାରେ ଗୋ ପ୍ରମାଣ ରହିଛି। ଯାଇ ଦେଖିବ ନାଗର ଗୋ ମାଧଇ, ସଭାରେ ଦେଲି ବୁଝାଇ। ହେଇକି ବାପା ଧନ କଲା କେନୁ? ହଁ କି ଦୂତୀ ସଜନୀ। ତମେ ଯେନ୍ଟା ପଚାରିଥିଲ ହେଲା କି ମୋର ଧନ? ହେବାଟା ତ ହେଲା, ମୋର ମାଇକେ ଆନି ଦେବ ଯୋ। ହେଟା ହିଁ ଆମର କଥା, ଆଉ ବାକିଟା କିଛି ନାଇଁ। ମାମୁ ଗୋ, ଇ ପିଲାର କଥା ମୁଇଁ ଜାନିଛେ, କେନ୍ତା ଠକୁଆଟା ଯେ। ହେଁ। କାଣା କେ ଠକମି ଗୋ? ହେଲେ ନି ହେଲେ ହେନ୍ତା କଥାବାର୍ତ୍ତା ନାଇଁ କହ, ଛୋଟ ଛୁଆ ମାନି ଜନେ ଗୋ ମାମୁ। ବାବୁ ଗୋ। ମାନି ଯା ମନା ରେ ସୁନା ମୋର, ମାନି ଯା ମନା। କାଣା ମାନମି ଗୋ? ମାନି ଯା ମନା ରେ କାହ୍ନା ମୋର, ମାନି ଯା ମନା। ଅଳ୍ପ ବୟସ ଆଗ ପୀତବାସ, ଆଗ ପୀତବାସ। ଏ ମାନ୍ୟ ହେବେ ସତେ ତୁମର ରାଧା ନବୀନା। ମାନି ଯା ମନା ରେ ସୁନା ମୋର, ମାନି ଯା ମନା। ମାନି ଯା ମନା ରେ କାହ୍ନା ମୋର, ମାନି ଯା ମନା। ବାବୁ ଗୋ। କାଁ ବୋଲବେ ଲୋକ୍ ଜାନିଛ? ବୁଦ୍ଧିମତୀ ରାଧା ଯୁବତୀ ଗୋ, କେନ୍ତା କରି ବୋଲୁଛେ ମତି, ବୋଲୁଛେ ମତି। ଏ ବୁଦ୍ଧିମତୀ ରାଧା ଯୁବତୀ ମା, କେନ୍ତା କରି ବୋଲୁଛେ ମତି, ବୋଲୁଛେ ମତି। ଗିରିଜା ମାଧବ ହେବା ଅପବାଦ, ହେବା ଅପବାଦ। ସୁନା ଝିଅ, ମୁଇଁ ରାଧା ବିନା ରହି ନାଇଁ ପାରେ ଗୋ। ମାମୁଁ ଗୋ, ମତେ ଆଡଭାନ୍ସ ପତର ଦେବେ ବେଲେ ଯିମି, ନାଇଁ ତ ମୁଇଁ ନାଇଁ ଯାଏ। ହଁ। ମୁଇଁ ଯା ଜାଣା ମାଗମି ତା ଜାଣା ଦେବେ କେ ପଚରା। ହେଇ କଥା କହିଥିଲେ ଦୂତୀ କେତେବେଲୁ ଯାଇ ସାରତେନ। ସିଆଡୁ ଫିରି ସାରତେନ, ଆମେ ଗଲେ ଘିନିକିରି ପଲେଇ ଆତାନ ସିଆଡୁ। ହେନ୍ତା କେ? ଏ ଆହା ମୋର ରସିଆ ପିଲା। ରସିଆ ପିଲା ଯେ ଘାଟି ହଉଛେ 13 ବଜେ। ଆହା, ହେନ୍ତା ନି ବୋଲତୁ ଗୋ। ଏ ଆହା ମୋର ରସିଆ ପିଲା। ଏ ରାଧାକୁ ଆଣିବି ଜବାବ ହେଲା। ଦଣ୍ଡର କୁଇନକେ ଆଣିବି ଜବାବ ହେଲା। କଥା କହୁଛ। ଇ ରାଧାକୁ ଆଣିବି ଜବାବ ହେଲା। ଏ ବାଣୀକେ ଆଣିବି ଜବାବ ହେଲା। ତତେ ଖାଲି ମଡ଼ ମହଲ ସୁଝିଛେ ନାଇଁ ଗୋ। ସତେ କେଁ? ହେ ମତେ କାଣା ଲାଞ୍ଚ ଦେବ ଭଲା ଗୋ ରସିଆ ପିଲା। ହେ ମତେ କାଣା ଲାଞ୍ଚ ଦେବ ଭଲା ଗୋ ଦଣ୍ଡର ବଲା। ଆରେ ବାହାରେ ଚଲୁଛେ ଗୁଲି। ଆରେ ବାହାରେ ଚଲୁଛେ ଗୁଲି। ଏ ଚିହ୍ନା ଦେଖି ପିଲା ଆବ ବୁଲି। ଏ ଚିହ୍ନା ଦେଖି ବାବୁ ଆବ ବୁଲି। କଥା କେନ ହେମା ଜାନିଛୁ ମାମୁଁ? କୁହ। ଏ କଥା ହେମା ଗାଁ କୁଲି ଗୋ ଚକରାଟି। ଗଞ୍ଜା କୁକୁର ଡାକିଲା ରାତିରେ ଚକରାଟି। ଗଞ୍ଜା କୁକୁର ଡାକିଲା ରାତି ମା। ଆଉ କାଣା ଦେବେ ଜାନିଛୁ? କହ, କହ। ବାସରି ହେବା, ଶୀଘ୍ର ଚିଠି ଲେଖ। ହଁ, ଗୁଟା ତୁଇ ହିସାବ କରୁଥା। ସତେ କେ? ଏ ସାଜା ବ୍ଲାଉଜ ଡିସ୍କୋ ଘଡ଼ି। ଡିସ୍କୋ ଘଡ଼ି ବୋଲେ? ଡିସ୍କୋ ଘଡ଼ି। ଘଡ଼ି ବି ଡିସ୍କୋ ଅଛେ। ସେଟା କେନ୍ତାଟା ପିଲା? ଭୁକ ବାବୁ। ସେ ମିଟ୍, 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 ମିଟ୍। ଓ, ସେ ଶୁଣି ଯାଉଛୁ, ବାହାରି ଯାଉଛୁ, ଶୁଣି। ଇ ବ୍ୟାଟେରୀ ବାଲା ର ଇ ଖିଆ। ତୁଇ 10 ଟଙ୍କିଆଟା ଦେବୁ ମତେ। ହେଲା ଗୋ, 1000 ଟଙ୍କିଆଟା ଦେମୁ। ସ୍ମାର୍ଟ ଘଞ୍ଚା ଦେବୁ। ହଁ, ହଁ। ଏ ଟାଇମ ଟି କୁନାର ତ। ଓଏ। ହଁ, ହେଟା ଆଣିଦେମୁ। ଏ ସାୟା ବ୍ଲାଉଜ ଡିସ୍କୋ ଘଡ଼ି। ଆନି ଦେବ ମତେ ରୁକ୍ମଣୀ ଶାଢ଼ୀ। ରୁକ୍ମଣୀ ଶାଢ଼ୀ? ତାର ଦାମ ଜାନିଛ କେତେ? 18,500। ପିଲା ହଲିଆ ରହେବା କେ ପଚରେ ଦେ। ମାତ୍ର 18,000? ହୁଁ। ହଁ, ହେନ୍ତା ନି ବୋଲତୁ। ପିଲା ଇ ଗାଁ ଥି ହଲିଆ ଭେର ରହେବେ କେତେ? ଆଗୋ 18,000 ଛାଡ଼ିକରି 5 ଲାଖ ପଡ଼ଲେ ବି ଆନିଦେମୁ। ଆନି ଦେବ ମତେ ରୁକ୍ମଣୀ ଶାଢ଼ୀ, ଆନି ଦେବ ମତେ ରୁକ୍ମଣୀ ଶାଢ଼ୀ, ସେଥି ପଡ଼ିଥିବା ଫୁଲର କଢ଼ି ଗୋ ଚପରାଟି, ସେଥି ପଡ଼ିଥିବା ଫୁଲର କଢ଼ି ଗୋ ଚପରାଟି। ସିନ୍ଦୁର କାଜଲ ଡିସ୍କୋ ଫିତା, ଏ ରସିଆ, ସିନ୍ଦୁର କାଜଲ ଡିସ୍କୋ ଫିତା, ଆନି ଦେବ। ଏନ୍ତାଟା? ହଏ। ଏ ବାବୁ। ଏ ଭାଇ, ତୋର ମୋବାଇଲ ଆନ ତ, ଫଟୋ ଖିଚି। ହଏ। ଆମର କେଡ଼ା ତ ଶୁନି ପେ ଗୋ। ସତେ? ଏନ୍ତା ନି ବୋଲତୁ ନେ। ଏ ସତେ ଯୁଗେ ଯୁଗେ ଥିବା କଥା ଗୋ ରସିଆ ପିଲା। ସତେ ଯୁଗେ ଯୁଗେ ଥିବା କଥା ମା ନନ୍ଦର ବଲା। 3 ଦିନ ନାଇଁ। ଆଝି ନ। ଗାଡ଼ି ଗୁଡ଼ା ନି ଚଲୁଥିଲେ 4 ୟା 5 ବୋଲି ଦେଇଥା। ଆଝି ନ 5 ମିନିଟ ଭିତରେ ରେଡି କରୁଛେ। ମାତ୍ର 5 ମିନିଟ। ଏ ମା ଗୋ। ହଏ, ଯିବାକେ ହଉଛେ ନ ଆର୍ ଗୋ। ଆଗୋ, 5 ମିନିଟକେ ଯଦି ଟାଇମ ନି ଦେଉଛ। ହଏ। ସାଙ୍ଗେ ସାଙ୍ଗେ ବିତି ଦେବେ। ସତ ମାମୁଁ? ହଁ, ହଁ। ମା ଗୋ, ଯିମୁ ନ ନାଇଁ ଗୋ ଏନ୍ତା। It is my promise. ହେଲେ ମୋର ସେ ଧନକେ ଆନିଦେବ, ଯୁଅ ଗୋ ଧନ। ମା ଗୋ। ମୋର ତ ଟିକେ ଭଲ ଲାଗଲା ବୋ ଏଛେ। ମୋର ସୁନା କଥା ମାନସନ୍ ଗୋ। ଯିମି ବୋଇଲେ ପିଲାକେ ତ ଡଲେ ଗୁଖାଲା ବୋଇଲେ। ଏ ବାବୁ, ଇଆଡ଼େ ସିଆଡ଼େ ନାଇଁ କହ। ବାବୁ ଗୋ। ହଁ, ହଁ। ଏନ୍ତା ବୋଇଲେ ଯ ଧନ, ଆମେ ଯିମୁ ନା ଗୋ ମାମୁଁ। ଠିକ ଅଛି ତୁତି, ଆନିଦେବ ଯ। ହଏ, ଅଲଗାଟା ଗୁଟେ ଆନିଦେଲେ ନି ଚଲେ? ଅଲଗାଟା? ହଏ। ଆରେ, ହେଇ କଦମ ଗଛେ କିଏ ଶୋଭା ପାଇବା ଗୋ? ଯେ ତମ ଜାଗା କୋଉଠି? ମୁଇଁ ହେ କଦମ ଗଛେ ଟିପି ନା ଝୁଲୁଥିମି ଗୋ, ହେ ଟାଇମକେ ଆନିଦେବ। ଗଛକେ ଚଘା ଚୁଗି ନି କରବ ନା ମାମୁଁ। ହେ ଦି ଖେକଲା ଠାନେ ଏନ୍ତା କରି ଝୁଲୁଥିମି ଗୋ। ଝୁଲୁ ନି ଥିବ ଗୋ, ଅଁଟା ମଲକି ଯିବା ନାଇଁ ଗୋ ମାମୁଁ। ଚେକ୍ ଚାବି କରି ଥିବ। ଆଗୋ, ହେ ବନ ତଲେ ନାହେଲେ ଖାପକି କରି ବସିଥିମି। ଏନ୍ତା କେ? ହଏ ଗୋ। ଠିକ ଅଛେ ବାବୁ, ତମେ ଯ ଗୋ, ଆମେ ଆନିଦେମୁ ନା ଗୋ। ଦେଖ, ଆନିଦେବ ଗୋ। ହଏ ଗୋ। ନାଇଁ ଠକବ। ଆର୍ ମୋର ମାଇକେ କାଁ ବୋଲି କହେବ ଜାନିଛ? କାଁ ବୋଲମି? ପିଲାକେ 5 ଦିନ ହେଲା ଡାଇରିଆ ବେମାର ହେଇଛେ। ଝାଡ଼ା ଟୋଟାଲି ନାଇଁ ଛାଡ଼ବା। ତମେ ଜଲଦି କରି ଚାଲ ଯେ ତାକର ଝାଡ଼ା ଛାଡ଼ବା ପରେ ବଲ। ହେନ୍ତା ବୋଲବ, ମେଡିସିନ ଧରିକି ଯାଅ ବୋଲମି ନା। ଯ ଗୋ ସଜନୀ ଯ, ମୋର ସୁନି ବଣିଆ ରେ, ମୋର ଧନ ମୋର ଦୁତି କେତେ ଭଲ। ସଖା, ମୋର ଦୁତିକେ ସାଙ୍ଘାଇ ଦେ। ନାଇଁ ଠକବ ଗୋ, ଆନିଦେବ। ନେସି ଆଉ ତ ମତେ ଛାଡ଼ି ଦେସି ମା, ମଝା ଡୁଆଁ ତିନି ଗୋ। ମାମା। କେନ୍ତା ହଉଛ? ଏ ପିଲାର ଜୀବନ ଟିକେ ଛୋଟ ଜୀବନିଆ ଟିକେ ବୋଲଛେ। ମାମୁଁ ଗୋ, ଚାଲି ବସ, ଖରା ହେବା ନାଇଁ କେଁ? ଏ ଆଖି ଆଖି।